ଆଜି ମୋକେ ଏନ୍ତା କାଣା ମିଲଲା ଯେ ମୁଇଁ ଆଙ୍ଗୁଠି ଚାଟି ଚାଟି ଖାଇ ଦଉଛେଁ। ପହେଲା ତ ଆଜ୍ ସକାଳ ସକାଳ ମୁଇଁ ବାହାରି ଯାଇସି ଘାସ ମରା ମାରବାକେ, କାହିଁକି ନା ଲୁଟା ମାନେ ବହୁତ ହେଇଥିସି ଆଉ ନାଇଁ ମାରଲେ ହେବା କାଏଁ। ସେଥିର୍ଲାଗି ମୁଇଁ ଆଜି ଆସିକରି ମାରୁଛେଁ ଘାସ ମରା। ଆଉ ଯଦି ଘାସ ମରା ନାଇଁ ମାରବ ବୋଲେ 2 ଦିନ ଲୁଟା ହେଇଯିବା, ଆଉ କେତେ ଲୁଟାକେ ଚାଛି ଚାଛି କରି ମରବ। ସେଥିର୍ଲାଗି ମୁଇଁ ଘାସ ମରା ମାରି ଦଉଛେଁ, କାହିଁକି ନା ଘାସ ମରା ମାରିଦେଲେ ଆଉ ଲୁଟା ଲୁଟି ମାନେ ଟିକେ ଆଉ ନାଇଁ ଆକରା ହୁନ୍ ନା, ସବୁ ମରି ଯାଇସନ୍। ସବୁ ଓଷୋକେ ମାରି ମୁରା ସାରଲାକେ ତାପରେ ମୁଇଁ ଗାଧି କରି ପଲେଇ ଆଇସି। ଗାଧି କରି ପଲେଇ ଆଇସି ଆଉ ଦେଖୁଥିବ କେନ୍ତା ଦିଶୁଛେ। ଆଉ ତମେ ଦେଖିପାରୁଥିବ ମୁଇଁ ଗାଧି କରି ଛନେ କି ନାଇଁ ହେବାର୍ ନା, ଆଉ ଦେଖୁଥିବ ମୋର୍ ମୁହଁ ନେ ପୁରା ସବୁ ତେଲିଆ ତେଲିଆ ମାନେ ହେଇଯାଉଛେ। ଆଉ ଗୁଟେ ଜିନିଷ୍ ବି ନୋଟିସ୍ କରିପାରୁଥିବ, ଯେନ୍ଟା କି ମୋର୍ ଦାଢ଼ିକେ କାଟି ଦେଇଛେ, କାହିଁକି ନା ଦାଢ଼ି ବି ବହୁତ ଥିସି ନା, ତ ନାଇଁ କାଟିଦେଲେ ଭଲ୍ ନାଇଁ ଲାଗେ ବୋଲି ସେଟାକେ ଟ୍ରିମର୍ ନେ ମାରି ଦେସି। ଯେନ୍ ପ୍ରକାର ଖରା ହଉଥିସି ଯେ ଦେଖିକରି ତ ବେଡ଼ା ହେଇଯିବ। ଯେନ୍ ହିସାବେ ଘର୍ ମାନେ ଗହରି ଯାଉଥିସି ଆଉ ଘର୍ ଭିତରେ ବି ରହି ନାଇଁ ହଉଥାଏ। ପବନ ଟିକେ ବି ନାଇଁ ହଉଥାଏ ଆର୍ ପୁରା କେନ୍ତା ଲାଗିଯାଉଥାଏ। ତାପରେ ମୋକେ ଭୁକ୍ ବି କରବା ବସଲା ନା, ତ ସେଥିର୍ଲାଗି ମୁଇଁ ତା ଖାଇବାକେ ପଲେଇ ଆଇସି। ଖାଇବାକେ ପଲେଇ କରି ଦେଖସି ଯେ ଆମିଲ୍ ଶାଗ୍ ହେଇଥିସି, ଟିକେ ଆଙ୍ଗୁଠି ଟିକେ ବୁଡ଼େଇ ଦେସି ଆଉ ତାପରେ ଟିକେ ଗୁଟେ ସୁର୍କୁଟା ମାରି ଦେସି କେନ୍ତା ଲାଗୁଛେ ବୋଲସି ଯେ। ଆର୍ ମାରି ଦେଖ୍ସି ଯେ ପୁରା ଯେନ୍ତା ଲାଗ୍ସି ଯେ ତ, ଆହା, ଦିଲ୍ ଖୁସ୍ ଲାଗିଯାଇସି ପୁରା। ଆଉ ତାପରେ ମୁଇଁ ସନ୍ଧ୍ୟାକେ ବୁଲି ଆଇସି ଆମର୍ ଖେତ୍ ଆଡ଼େ, କାହିଁକି ନା ଖେତ୍ ଆଡ଼େ ଟିକେ ନାଇଁ ବୁଲି ଗଲେ ତ ହାଏ ନାଇଁ ଲାଗେ ନା। ସୋ ସେଥିର୍ଲାଗି ପଲେଇ ଆଇସି ଆମର୍ ଖେତ୍ ଆଡ଼େ ବୁଲବାକେ। ଆଉ ଦେଖିପାରୁଥିବ କେନ୍ତା ଦିଶୁଛେ ଆମର୍ ଖେତ୍ ମାନେ ଯେ, ସବୁ ତ ରୁପା ରୁପା ସରାଲୁ ନା, ଆଉ ଧାନ୍ ମାନେ ବି ତ ସବୁ ଗଜା ହେଇକରି ଭଲ୍ ଦିଶି ଯାଉଛେ ନା। ତ କେନ୍ତା ଦିଶୁଛେ ଦେଖିପାରୁଥିବ। ଟାଇମ୍ରେ ଖେତ୍ ଆଡ଼େ ଟିକେ ବୁଲି ଗଲେ ଯେନ୍ ଶାନ୍ତି ଲାଗ୍ସି ଯେ, ତ ସେଟା ଆତ୍ମା ହିଁ ଜାନବା, ତମେ ସେଟା ନାଇଁ ଜାନିପାର। କାହିଁକି ନା ଖେତ୍କେ ଟିକେ ଆଇବ ବୋଲେ ମସ୍ତ ପୁରା ସାଇଲେଣ୍ଟ ହେଇକରି ଭଲ୍ ଲାଗୁଥିସି ଆଉ ପୁରା ବଢ଼ିଆ ଲାଗିକରି ମସ୍ତ ଲାଗ୍ସି। ଆମର୍ ଖେତ୍ର ଡୁଲି ଭଟା ମାନେ କେନ୍ତା ଲାଗଲା ଯେ ନିଶ୍ଚୟ କମେଣ୍ଟରେ ବତାବେ ଆଉ ଲାଇକ୍ ଟେ କରିଦେବେ।